କାହିଁ ଯାଇଥିଲ ବୋ ଦୁହେ? ଏ ଦଦା, ଇଥର ପରେ ଭଲ୍ ବର୍ଷା ଟିକେ ହେବା ବୋ, ହେଥିର୍ ଲାଗି ଆମେ ଖେତୁ ଆସୁଛୁଁ। ହଏ ବୋ, ବର୍ଷା ହେଲେ କାଏଁଟା କର୍ମି? ଇ ତାର୍ ମା ମରିଗଲା ଯେ, ତାର୍ କାମ୍ ଧାମ୍ରେ ପଏସା ସରିକିରି ବି ହେ ଗଅଁତିଆନୁ ଉଧାର୍ ଆନିଥିଲି। ଆଉ କେନୁ ପଏସାଟା ପାଏମି ଯେ କର୍ମି ବୋ ଚାଷ୍? ଏ ଦଦା, ତୁଇ ତ ବୋ ପୁରା ବେଡ଼ାଟେ, ଯା ଗଅଁତିଆନୁ ଥୁଡ଼େ ମୁଡ଼େ ମାଗିଥିବୁ ଯେ ଚାଷ୍ ବାସ୍ କରି ହେବା। ହଏ ବୋ, ଠିକ୍ କହୁଛୁ। କାଏଲ୍ ଆଡ଼େ ଯାଇକିରି ଗଅଁତିଆନୁ ଥୁଡ଼େ ମୁଡ଼େ ମାଗିଥିମି। ହଁ ସେ, ଆମେ ଯାଉଛୁଁ। କାଣା ହେଲା? ଗଅଁତିଆ ଅଛନ୍ କେଁ? ଅଟକିଥ ଇନୁ। ଗଅଁତିଆ, ଗଅଁତିଆ। କାଣା ହେଲା ବୋ? ଗଅଁତିଆ, ଜୁହାର। ଜୁହାର। ରଘୁ ଆସିଛେ? ହଁ, ଆଇଥିବା ବୋ, ତାର୍ ପଏସା ଫିରି ଆଇଥିବା। ଡାକ୍ ହେତାକେ। ହଁ, ଠିକ୍ ଅଛେ। ଆ ରଘୁଆ, ଗଅଁତିଆ ଡାକିଲେନ। ଗଅଁତିଆ, ଜୁହାର। ହଁ, କାଁ ହେଲା ବୋ? କାଁ ହେଲେ ଏନ୍ତା ମୁହୁଁ ଶୁଖେଇକରି ବଇଛୁ? ଗଅଁତିଆ, ଗାଁର୍ ଲୋକ୍ କହୁଛନ୍ କି ଇଥର ଭଲ୍ ଚାଷ୍ ଟିକେ ହେବା। ବେଲେ ଆଉ ପଏସା ଥୁଡ଼େ ମୁଡ଼େ ଦେଇଥିତେ ବେଲେ ଚାଷଟା କରିକିରି ତୁମର ସବୁ ପଏସା ସୁଝି ଯାଇଥିତି ଗଅଁତିଆ। ଦେଖ ରଘୁ, ମୋର୍ ଛୁଆ କାଏଲ୍ ସକାଲ ପାଏଲେ ବାହାରକେ ପଢ଼ିଯିବା, ଆଉ ତାର୍ ଲାଗି ବୋଲି ଗୁର୍ଦୁଟେ ପଏସା ଲାଗ୍ବା। ଆଉ ମୁଇଁ ତତେ ଯେନ୍ ପଏସା ଦେମି, ହେଟା ଯଦି ସମିଆ ଥାଉନ୍ ଥାଉନ୍ ନାଇଁ ଫିରାବୁ ବେଲେ, ଜାନିଛୁ ତ ମୋର୍ କଥା? ହଁ, ହଁ ଗଅଁତିଆ, ଯେନ୍ତା ହେଲେ ଆନିଦେମି। ହେ ମା ସମଲେଇ, ତୋର୍ ଇ ଆଶ୍ରା ଲାଗି ବୋଲିକିରି ଭଲ୍ ଚାଷ୍ ଟିକେ ହେବାର୍କେ ଯାଉଛେ। ଏନ୍ତା ସବୁଦିନ ଆଶ୍ରା ବନେଇ ରଖିତା ମା, ଯେ ମୁଇଁ ମୋର୍ ସବୁ ଦୁଃଖ କଷ୍ଟ ସୁଝିକିରି ମୋର୍ ଇ ଛୁଆକେ ଭଲସେ ପଢ଼େଇ ପାରସି ମା, ପଢ଼େଇ ପାରସି। ଦେଖ ତ, ବର୍ଷା ଯେ ଟିକେ ନାଇଁ, ଆର୍ ଇ ଖରା ଗଲେ ଯେ କେଥନି କେତେ ହଉଛେ। ଚାଷଟା ତ କରିଦେଇଛେ, ଇହାଦେ କେନ୍ତା କର୍ମି ଯେ କିଏ ଜାନେ। ନା ବର୍ଷା ହଉଛେ, ନା ଇ ପାଏନ୍ ହେଲେ ଆଉଛେ। ମଲି ମୁଇଁ ଇଟା। ଯେନୁ ପାଏନ୍ ଦରକାର୍, ସେନୁ ପାଏନ୍ ନାଇଁ। ଆର୍ ଯେନୁ କମ୍ ପାଏନ୍ ଦରକାର୍ ଯେ, ହେନୁ ଉଲ୍ଲା ତିହିରା ଖର୍ଚ୍ଚା କରୁଛନ୍। ଧଏନ୍ ରେ ବିଧାତା, ଧଏନ୍ ତୋର୍ ଲୀଲା। ହେ ବୋ, ଶୁନ୍, ମୁଇଁ ଯାଉଛେଁ, ତୁଇ ଯା। ହଁ। ବାପା ଗୋ, ମୁଇଁ ଜାନିଛେଁ, ତୁମେ ଚାଷ୍‌କେ ନେଇକରି ବହୁତ ମନ ଦୁଃଖ କରୁଛ। ହେଲେ ତୁମେ ଚିନ୍ତା ନାଇଁ କର ବାପା, ମୁଇଁ ସବୁ ଠିକ୍ କରିଦେମି, ମୁଇଁ ସବୁ ଠିକ୍ କରିଦେମି। ଗଅଁତିଆ, ଗଅଁତିଆ। କହ ବୋ। ରଘୁର ସବୁ ଚାଷ୍ ବେକାର୍ ହେ। ଆଉ ଇହାଦେ ବସିକରି ଘରେ କାନ୍ଦୁଛେ। ମତେ ନାଇଁ ଲାଗବାର୍ ଯେ ତମର୍ ଆର୍ ପଏସା ଦେଇ ପାରବା ବୋଲି। କାଁ ବୋଲଛୁ? ଚାଲ ତ ଚାଲ। ଗଅଁତିଆ, ଜୁହାର। ହଁ, ହଁ। ବସୁନ୍। ବସୁନ୍ ଗଅଁତିଆ। ଶୁନ୍ ରଘୁ, ମୋର୍ ଛୁଆ ପଢ଼ି ଯିବାର୍ ଲାଗି ବାହାରଲାନ। ଆର୍ ଯେନ୍ ବି ପଏସା ନେଇଛୁ, ହେଟା ଜଲଦି ଫିରେଇ ଦେ, ବୁଝଲୁ? ଗଅଁତିଆ, ମୋର୍ ସବୁ ଚାଷ୍ ତ ବୁଡ଼ି ଗଲା। ମତେ ଟିକେ ସମିଆ ଦିଅ ଯେ ମୁଇଁ ତମର୍ ସବୁ ପଏସା ଫିରେଇ ଦେମି। ସମିଆ ଦଉନ୍ ଗଅଁତିଆ। ଏ ରଘୁ, ଆ, ଆ ବା, ବସ୍, ବସ୍ ତ ଏନ ବସ୍, ଟିକେ ବସ୍। ଆ, ଆ। ନାଇଁ ଗଅଁତିଆ, ହେନୁ କେନ୍ତା ବସି ପାରମି? ଏବେ, ଆ ନ ଏଦିକେ ବସ। ଆ। ବସ ବେ। ବସମି, ବସମି ମୁଇଁ। ଯେନ୍ ବି ପଏସା ଲାଗିଛୁ, ଫିରେଇ ଦେ ଜଲଦି, ନାହେଲେ କାଏଲ୍ ସକାଲୁ ତୋର୍ ଛୁଆର୍ ମୁହୁଁ ଦେଖି ନାଇଁ ପାରୁ, ବୁଝଲୁ? ନାଇଁ, ନାଇଁ। ଚଲ ବେ। ଏନ୍ତା ନାଇଁ କରୁନ୍ ଗଅଁତିଆ, ଗଅଁତିଆ, ନାଇଁ କରୁନ୍ ଗଅଁତିଆ, ନାଇଁ କରୁନ୍ ଗଅଁତିଆ। ନାଇଁ କରୁନ୍ ଗଅଁତିଆ, ନାଇଁ କରୁନ୍ ଗଅଁତିଆ। ହେଲେ ତମେ ଚିନ୍ତା ନାଇଁ କର ବାପା, ମୁଇଁ ସବୁ ଠିକ୍ କରିଦେମି। ନାହେଲେ କାଏଲ୍ ସକାଲୁ ତୋର୍ ଛୁଆର୍ ମୁହୁଁ ଦେଖି ନାଇଁ ପାରୁ, ବୁଝଲୁ? ବାପା, ଏ ବାପା, ଏତ୍କି ବେଲ୍ ହେଲାନ, କେନ୍ତା ନାଇଁ ଉଠ? ଖେତ୍କେ ଯିମା ପରେ। ବାପା, ଏ ବାପା, ବାପା, ଏ ବାପା, ବାପା, ଏ ବାପା, ଉଠ ଗୋ। ଏ ବାପା, ଉଠ। ବାପା, ଏ ବାପା, ବାପା।